52 ଟଙ୍କା 52 ଟଙ୍କା बाबा ना ब्लॉग रे मुग बिरी को बियान का देबे हां हां देबे तोर आईडी नंबर अछि मागे देबे काले जन का फेरे पड़ो ଏବେ ଲୋକକୁ ଲାଗିବ ଶଳା ବିଜୁ ପଟ୍ଟନାୟକ କ'ଣ ନବୀନ ପଟ୍ଟନାୟକ ଶଳା ନବୀନ ପଟ୍ଟନାୟକ ମାଗିଆ କହିଲ ଶଳା ତ କହିଲେ କମ ହବ ଶଳା କହିବି ମାଗିଆ ତୁ ଆରମ୍ଭ ତାଙ୍କର ଏ ଶଳା ପଇସା ए मां ना आइले ପାନାଲୁ ए मां ना भांଗ आइले ए साधा पान पूजा भांग आ भाई तो पान पान କହିଲ ନା କ'ଣ କହିଲା कहता आ सहित बसी କଥା हो ସେଇଠୁ मां ना आस तू କାଳେ ଜନ को ଦେଇଛୁ କାଳିଆ ଜଣା ପଇସା ସବୁ ଫେରେଇବ ଜାଣିଛୁ ନା କହିଛି ମୋଦି